ມາຕາມສັນຍາແລ້ວເດີ ຄ່ຳໆນະ ອັນວ່າລາວມາເລົ່າເລື່ອງຜີໃຫ້ຟັງນະ ທີ່ວ່າເຫັນຜີຄັ້ງແລກນະ. ເພາະວ່າອັນວາດຮູບໃຫ້ເບິ່ງນີ້ ຢ້ານໝູ່ມີເຂົ້າເຈີນະ ວ່າເຫັນແນວເລີ ມາທາງເລີນະ ແບບນີ້ນະ. ອັນແຕ່ເກົ່າເຮືອນອີເບະນີ້ ມັນ ຄັນແມ່ນເຮົາເຄີຍເປັນຄົນອັນຜູ້ໄທເນາະ ເຮືອນຊົງໄທ ເຮືອນອັນໂບລານເຮົານະ ກໍລະເປັນອັນໃຕ້ຖົນໂລ່ງແບບນີ້ເນາະ ແລ້ວກະທາງເທິງນີ້ກໍຈະເປັນຊານ ທາງໜ້ານີ້ເປັນລະບຽງ ເປັນປະຕູນ້ອຍໆ ອັນປິດບັນໄດນີ້ ກັນໄກ່ເຮືອນ ກັນອັນເດັກນ້ອຍຕົກເຮືອນແບບນີ້ນະ. ເຮືອນອີເບະ ອັນນີ້ເຮືອນແມ່ເນາະ ເຮືອນຍາຍກັບອັນເຮືອນແມ່ນະຕິດກັນແບບນີ້ລະ. ເຮົານະອອກມາຝຶກອັນ ສະໄໝນັ້ນ ປ.6 ຊ້ອມລະໄປອັນແຂ່ງປະກວດຮ້ອງເພງແບບວັນວິຊາການແບບນີ້ນະ ເຂົາໃຫ້ຄັດເລືອກ ເຂົາກໍໃຫ້ຕົວແທນຕາມຫ້ອງເຮົານີ້ໄປເນາະ. ເຮົາກໍ ຄູວ່າໃຫ້ເຮົານີ້ລະຮັບໜ້າທີ່ນີ້ເດີ ກໍເລີຍອອກມາຝຶກຮ້ອງຢູ່ນອກເຮືອນ ເພາະວ່າທາງໃນເຮືອນຮ້ອງໄປ ຢ້ານອັນໄທເຮືອນຫົວຂວັນນະນະ ວ່າອັນສຽງດັງຫຼັກໄຫຼ ເຜີກໍຢ້ານເກງໃຈເຂົາເນາະ ກໍເລີຍອອກມາຮ້ອງຢູ່ຜູ້ດຽວ. ເທິງໆເຮືອນອີເບະນີ້ພັດລະໄດ້ເດັກນ້ອຍ ປະມານສີ່ຫ້າຄົນ ໜ້າຈະຫ້າຄົນ ເພາະວ່າແມ່ຍິງສອງ ຜູ້ຊາຍສາມ ເປັນລູກພີ່ລູກນ້ອງເຮົານີ້ລະ ເຂົາກໍພໍດີກຳລັງດື້ນະ 7-8 ຂວບນະ ເພິ່ນລະພາກັນເປີດເພງເຕັ້ນວ່າຊັ້ນ ຢູ່ເທິງເຮືອນນະ ສຽງດັງຢູ່ເດ້ ມັນເດັກນ້ອຍເສັງກັນເນາະ. ຍາຍຈົນວ່າ ເອົ້າ ແມ່ເຮົານະວ່າ ພັດມີແຕ່ຜູ້ໃຫຍ່ບໍ່ຢູ່ເທິງເຮືອນນະ ພັດຄືປ່ອຍໃຫ້ເດັກນ້ອຍເປີດເພງສຽງດັງກະດັກກະດໍແທ້ວ່າຊັ້ນ. ເຮົາກະກອດເສົາເບິ່ງເຂົາ ບາດນີ້ເຮົາກະເຊົາຫັດຝຶກຂອງເຮົາ ເຮົາກະກອດເສົາ ມ່ວນແທ້ເນາະສຸເຈົ້ານີ້ວ່າ ອັນເຢາະໄປມ່ວນນຳເຂົານະ ເຈົ້າຂອງເພິ່ນເຖົ້າກວ່າໝູ່ ກໍເລີຍໄປບໍ່ໄດ້ເນາະ ຄຳ ປ.6 ນະ ເປັນລຸ້ນພີ່ເນາະ. ບາດນີ້ສັກພັກລະສຽງເພງງຽບລົງ ເອົ້າ ພັດພາກັນສຽງເພງງຽບ ກຣີດເດ້ບາດນີ້ ສຽງເດັກນ້ອຍນະ ກຣີດ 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 ສຽງອັນເດັກນ້ອຍແມ່ຍິງນະ. ອັນວ່າຜູ້ຊາຍນະ ຫົວໂຈກໝູ່ນະ ແລ່ນລົງມາ ອັນ ຜີເລາະ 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 ເພິ່ນວ່າ ແລ່ນລົງມາ ພາກັນແລ່ນລົງເຮືອນມານີ້ ແລ່ນອອກໄປ ລະໄປອີກເຮືອນຫຼັງໜຶ່ງທີ່ຢູ່ຝັ່ງພີ້ ເພາະວ່າເຂົາພາກັນແລ່ນລົງມາຄືໄລ່ເຢາະດຽວນະ ເຮົາກໍເລີຍຢືນເບິ່ງ ໂອ້ ຈັກແມ່ນເນາະສູເນາະ ຂີ້ໂຕະດຽວລະບາດນີ້ຊຸມນີ້ຫວາ ກຳລັງແບບວ່າຄິດນຳເດັກນ້ອຍນະ ວ່າມັນຂີ້ໂຕະກັນ ລະກະລະເຮັດໃຫ້ກັນພາຕົກກັນ ຕົກບັນດົງບັນໄດລະເຈັບນະ ບໍ່ໄດ້ຄິດຜູ້ໃດເຮົານະ. ສັກພັກເຮົາຍັງຫຼຽວເບິ່ງໄປທາງເທິງຢູ່ເດ້ ເປັນຄືຄົນນີ້ລອຍອອກມານີ້ ເປັນຊົງນີ້ເລີຍລະ ເສື້ອນີ້ສີໝໍ້ຫ້ອມ ສິ້ນນີ້ກໍເປັນສີອັນ ຄືສິ້ນໝີ່ນະ ໝີ່ດຳໆນະ ຊົງຜົມນະ ເຫັນຢູ່ເດ້ ເຫັນເປັນຊົງຜົມ ເພິ່ນຫັນຂ້າງເດ້ ອັນບໍ່ໄດ້ຍ່າງເດ້ ລອຍອອກມາແລ້ວກະມາປິດປະຕູ ກອນປະຕູນ້ອຍອັນນີ້ດັງແກລັກລົງໄປນີ້ລະເບີ ແລ້ວກໍລອຍກັບໄປ ເຮົາກໍຕະລຶງເລີຍຄ່ະ ເອົ້າ ຜະເລີອັນນີ້ນະ ມີແຕ່ຮູ້ເດ້ວ່າເປັນຜີ ຫຼືວ່າເປັນວິນຍານ ຫຼືເປັນຜະເລີ ເພາະວ່າຢູ່ໃນຊ່ວງທີ່ແບບວ່າຂົນຫົວລຸກຫັ້ນນະ ແບບເຮັດເຜີບໍ່ໄດ້ນະ ເຂົາເອີ້ນອັນຕະລຶງງັນຫັ້ນນະ ຕົກຕະລຶງເນາະ ກອດເສົາຢູ່ຫັ້ນລະ ເອີ້ນແມ່ບາດນີ້ ໃຫ້ແມ່ມາເບິ່ງນະ ແມ່ ມາພີ້ ມາພີ້ ມາເບິ່ງເຜີ ມາພີ້ ມາພີ້ ວ່າຊັ້ນ ແມ່ມີມາຈັກເທື່ອ ກໍເລີຍຫັນໄປ ແມ່ ມາພີ້ດູນາ ເວົ້າເອີ້ນໃຫ້ແມ່ມາເບິ່ງນຳ ຫຼຽວກັບຄືນມາພັດເຮລະ ຈັກໄປຕະເລີລະ ອັນເງົາທີ່ເຫັນລອຍນະ. ສັກພັກຍາຍຍ່າງກັບມາເນາະ ຄຳມີໄດ້ໄກເຮືອນອ້າຍນ້ອງນະ ຍ່າງກັບມາບຶມໆໆກັບມາ ເດັກນ້ອຍກໍ ເປ້ ຜີເລາະ ຜີເລາະ ກໍເຮີນໆມາ ກ້າວກໍເປີດປະຕູອັນນີ້ລະ ແກລັກອອກໄປ ກອນປະຕູອັນນັ້ນມັນຊິ ເວລາຄົນຍົກອອກມັນຊິດັງແກັກນະ ຍ່າງໄປເປີດໄຟເປີດເຜີ ເພງກໍມາຄືເກົ່າ ອັນລາວກໍຫາຍລະ ມັນພາກັນເປີດສຽງດັງກະດັກກະດໍ ເອັງຢູ່ເຮືອນພວກເອັງໄດ້ຍິນ ຫັ້ນລະ ສົມນ້ຳໜ້າ ຜີບ້ານຜີເຮືອນມາເລາະສູລະລະ ເປັນແນວນີ້ນັ້ນ. ຄັນແມ່ນເປັນຄົນມີໄດ້ທັນໄດ້ເຫັນອັນຜະເລີລອຍອອກມາປິດປະຕູຫັ້ນນະ ກະລະມີເຊື່ອທີ່ຍາຍເວົ້າ ແຕ່ວ່າອັນນີ້ນະ ເຫັນກັບຕາແລ້ວກໍເຊື່ອລະ ເຊື່ອແລ້ວກໍແມ່ນະ ເພິ່ນເຫັນກັບຕາຄືເຮົາ ເພິ່ນກໍເວົ້າ ໂອ້ ເຈົ້ານີ້ຕາຝາດ ຢ່າຫາຫຼາຍ ໄປເວົ້າໃຫ້ອີເບະໄດ້ຍິນເດີວ່າ. ແລ້ວກະ ແຕ່ຢ້ານມີກາເຮືອນອີເບະອີກຈັກເທື່ອ. ດົນຢູ່ໄດ໋ ກວ່າລະກາເຮືອນໄປ ແຕ່ກໍມີໄປຜູ້ດຽວໄດ໋ ຕ້ອງໄດ້ໝູ່ໄປນຳ. ຫັ້ນລະ ເພື່ອໄດ້ປະສົບການການເຫັນຜີຄັ້ງແລກ ກໍມາເລົ່າສູ່ກັນຟັງແດ່ເດີ.